ဝိဇ္ဇာအဝိဇ္ဇာယတိဝဝိဇ္ဇာယတိဝသာပဲအဝါဘုသုံးမသိပြီဘုသုံးမသိဗလားသိပါရဲ့ဗျာအဝိဇ္ဇာကဘာဝတုံးသိပါရဲ့ဗျာအဲသင်္ခါရကဘာဝတုံးသိပါရဲ့ဗျာအဲဝိညာဉ်ဉာဏ်ရောကဘာဝတုံးသိပါရဲ့ဗျာအဲသုံးခုသုံးပါအဲ့ဒါမှာကိလေသာဝတ်တယ်။အဝိဇ္ဇာယတေဝ။အဝိဇ္ဇာယတေဝ။အဝိဇ္ဇာဣဒာရှင်။အဝိဇ္ဇာဣဒာရှင်။အဝိဇ္ဇာဆိုတဲ့ဟိုတေတုံးကစာလို့မဟောမလုပ်နဲ့နော်။ဟိုသင်္ခါရကုသိုလ်အကုသိုလ်ဖြစ်တော့မယ်။အဲတာကံဝိကံမနောကံဖြစ်တော့မယ်။အဲ့လိုဆိုရင်ကအဝိဇ္ဇာကြောင့်ဖြစ်ပြီးလို့မှဟောအယမ်းမဲ့ကြီးသွားတော့မလုံးလားဟုတ်ကဲ့လားကိုဝင်းထဲကဖြစ်လာပြီဟုတ်ကဲ့လားခေါင်းထဲကဖြစ်တော့ဖြစ်လာပြီမျက်စိကလည်းမြင်ပြီးတော့ဖြစ်လာပြီဟုတ်ကဲ့လားဖြစ်လာပြီဆိုလို့ရှိရင်အဲ့ဒီဖြစ်လာပြီကိုဝင်းဆိုင်အဲဒါကြောင့်ဟိုအဝါကိုဝင်းကိုဖြစ်လာပြီဆိုရင်ဘူးဆိုင်အသင်္ခါရဖြစ်လာသလား၊ကာယကံ၊ဝိဇာမနောကံဖြစ်လာ၊မျက်စိကဖြစ်လာသလား၊လက်ကဖြစ်လာသလား။အဲဖြစ်လာတာလေ၊ရည်ခြင်းလာသလား၊မလုပ်လာသလား။အဲသင်္ခါရဖြစ်တယ်။ဟော။လက်တွေလှုပ်လာပြီ၊ကိုယ်တွေတွားလာပြီ၊ကာယတွေလှုပ်လာပြီ။ဒါပြန်ဟိုသင်္ခါရကျိုးလွန်တဲ့ဟာတော့မဟုတ်သေးဘူးကာယကံဝိကံမနောကကျိုးလွန်တာကတစ်မျိုးဖြစ်တာကတစ်မျိုးဟုတ်ကဲ့လားဖြစ်တိုင်းလည်းမကျိုးလွန်ဘူးကာယကံဝိကံကျိုးလွန်တယ်ဆိုတာကတခါလဲစိတ်ကိုခဏခဏဖြစ်သွားရင်အကုသိုလ်ဖြစ်လို့ကြီးရင်ခဏခဏဖြစ်သွားတယ်ကုသိုလ်ဆိုင်နည်းနည်းသဘောကျသွားတယ်အဲ့လိုဟာမျိုးသင်္ခါရအဝိဇ္ဇာပစ္စယသင်္ခါရသင်္ခါရလို့ဒီတံပဝန်းဒီဖြစ်ကုန်ဤဆိုဖြစ်ကုန်ဤကိုဘယ်ဆိုင်ဒီလိုအဖွားဒီလိုမဟုတ်ဘူးခရုတရားလည်းဖြစ်ကုန်ပြီဆိုဘယ်မှာဖြစ်တော့ဘယ်ကဖြစ်တော့ဘာကြောင့်ဖြစ်တော့မဟုတ်လားဥပ္ပါဒောဒုက္ခံနဲ့ဆိုရတဲ့ခါလေးရှိတယ်ဖြစ်တဲ့နေရာဥပ္ပါဒောဒုက္ခံသောဇံဥပ္ပါဒောဒုက္ခံဥပ္ပါဒောဆိုတာကလည်းဒီမြင်ဟာဖြစ်တာမဟုတ်ဘူးသင်္ခါရဖြစ်တာဟုတ်ဥပ္ပါဒဝရဓမီနောလည်းမကြည့်ဘူးလားကြည့်ပါရဲ့ဗျာအဲ့လိုပါကြီးဘုံပါဠိနဲ့ဘာနဲ့ဟောကြိုက်ရတယ်ဥပ္ပစိတ်ကဖြစ်ကုန်ပြီဝဲတာဖြစ်တာဘူးဆိုင်ဓာတ်တင်အဖြစ်ကုန်ကိုဘယ်ကဖြစ်တုံးလက်ကဖြစ်ကုန်ခေါင်းငုံနာကမစလှဲ့တာကမစအဲဖြစ်တာဖြစ်တာပဲအဖြစ်ပြီးတော့ဥပ္ပစိတ်ကွာနေုံစမ်းတီးရဲ့ဩပ္ပဇန္တိဖြစ်ကုန်၏သောဇံဩပ္ပဇန္တိဖြစ်ကုန်၏ဩပ္ပစိတ်ဝါဖြစ်ကုန်၏ဝေဩပ္ပစိတ်ဝါဖြစ်ကုန်၏နိရုဇန္တိထုတ်ကုန်၏နိရုဇန္တိထုတ်ကုန်၏စေတံသောသင်္ခါရတို့၏စေတံသောသင်္ခါရတို့၏ဥပါသမောကိဉ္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 သည်ဥပါသမောကိဉ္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 သည်သူခေါ်ထန်းလာလဝေ၏သူခေါ်ထန်းလာလဝေ၏နိဗ္ဗာန်ဖြစ်တယ်လို့ပြောတာအဲအဲ့ဒါဥပါတော့ဖြစ်ရင်ဘယ်လိုဆိုင်ဩဝေဇိဝါနိရုဒ္ဓံဒီသေတံဥပသမောသူခောမရဘူးလားရသလားသောဇံဩဝေဇိဝါဖြစ်ကုန်တာဘယ်လိုလဲတော့အဲသင်္ခါရတွေကဘာကြောင့်ဖြစ်သတော့အဝိဇ္ဇာရဲ့တဏှာရဲ့ဥပါဒံရဲ့ကံရဲ့ဟုတ်ကဲ့လားကံကလည်းဖြစ်တာပဲအာဟာရရဲ့ဒါလားအဲ့လိုယူထားတော့
เสียกังผิดตาก็ย่อเลยถูกป่ะล่ะกายกังวจีกังมโนกังเนี่ยผิดหมดล่ะเออล่ะผิดตากายกังวจีกังมโนกังนี่ไม่ผิดปุ๊บเลยเบยอกว่าတော့ถ้าจองอุปจิตตัวผิดกုံมีอยู่นี้ลงด้านนี้ผิดกုံเตตันทอผิดกုံมีတော့สังขารတော့ภูบาสมอกินแห่งญาติสังขารเป็นเนยามากินแห่งตรงแต่อวิชชายะตุวะอวิชชาอิทาลินอวิชชาอะกูอวิชชาจองสังขารปิมันติบล่ะไอ้ที่อวิชชาชุบมาเอ้าเอ้าชื่อยังปิตาติมาชุบตาติเด้อเดตวิหากนิโรธาอเดตวิหากนิโรธาวิหากมีโดแม้ဖြင့်อจุแม้ทุกข์ဖြင့်จองวิหากนิโรธแม้ဖြင့်ทุกข์แม้ทุกข์จองเออยากสอติบล่ะกั่นยีเรหาอายุอายุอายุกั่นยีเรกมะกะลาบิมาปุจจุรุโซยังเอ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 ตะกมะဆိုတာကအဲ့ဒါอวิชชาပဲကိုယ်ကလည်းဘုရားတရားကြောင်းတွားๆနေတယ်ကိုယ်ကလည်းသူ့မဲ့ဖဲ့ဖဲ့တွားๆနေတယ်အိမ်ပြစ်ထားတယ်သူတကားဘုရားကိုခမချက်မပြေဘူးဒီကလည်းဘုရားကြောင်းလာလာနေတယ်မဟုတ်ဘူးလားလူတွေမှာမဖြစ်နိုင်ဘူးလားဖြစ်နိုင်ပါဘူးဖြစ်တယ်ဒီလိုတမီးကခါကြိုးလို့နားနေတာခကြီးရတယ်မလုပ်မလုပ်ဘုရားတရားကြောင်းတွေသွားသွားနေဘောကပို့ရပဋ္ဌာန်းလေးနဲ့စားစားတမီးကဖေကောမကြည့်ဘူးနောက်မေးကြီးကလည်းနားရပါရဲ့သွားနေသွားနေတာဘုရားကြောင်းရောက်သွားได้เข้าแท้ไอ้อะไรอวิชชายะตุเววะอวิชชายะตุเววะอวิชชาอิราลินอวิชชาอิราลินไอ้ที่ตะกมะเนี่ยพญาเจ้าเนี่ยตะมี้เนี่ยตาเนี่ยตัวเราบาริโดอวิชชาว่าพระเจ้านี่หนีลงเนาะไอ้ไม่อยากไอ้ยกตะกามามันก็ไม่ชื่ออยู่ถ้าชายตั้วอย่างเปียนย่อไอ้หว่าดิมันไม่เจ็บปูพระเจ้าตั้วๆนี่ถูกป่ะล่ะอดุรุตั้วธรรมะเว้ยมันเชื่ออะไรอดุรุเชื่ออะไรอดุรุตัวกูเดียวแค่ลาแล้วยกญาติเดียวแค่ลาไม่มากะเลเนี่ยสรุปทุกข์เคยมีไอ้ตั้วน่ะบ่นะเดี๋ยวเปลี่ยนตั้วแล้วไม่ใช่หรอกเอ้อล่ะก็หัวว่าสึกาပြောတာပါสึกาနောက်เตียป่าโซซังสึกาเตียป่าเออป่าก็ไม่หลุดจ้ะหาได้สึกโกสึกาได้กูสึกโกสู้ตายอะไรเนี่ยสิทธิ์โซ่นี่ล่ะสิทธิ์โซ่ยังท้องอะไรธรรมะจริงมาสิทธิ์โซ่มันติมาแล้วโซ่ล่ะถูกป่ะล่ะไม่ใช่อุล่ะใช่ล่ะใช่ครับเอ้อล่ะบาดีโรอวิชชาอวิชชายะตุเววะอวิชชายะตุเววะเนี่ยสิทธิ์โซ่ล่ะก็บากันเนาะครับไอ้หลูเรียนแล้วมาชื่อเลยสอเตียก็ไอ้อะไรก็ออบออยู่อ่ะไอ้หรอพวกงาก็ป้องนี่เนาะเตียไม่ตัวเลยฉันเนี่ยเตียนี้เปลี่ยนน่ะบานี้เปลี่ยนน่ะเตียไม่เปลี่ยนกูก็สาแล้วบารงครับอวิชชาสาแล้วบารงครับไอ้โชด่าก็แล้วเบิกก็รงครับทําไมมันไม่เช็ดกูกูก็ไอ้โชด่าดีก็แล้วตมาวาสาไม่ใช่ผู้ที่อยากจะได้ซูออกจองง่ากูไม่หลุดด้วยกูเออไอ้ลูกเก่งน่ะหมอบุล่ะ
အဲ့ဒါကအဝိဇ္ဇာလားဝိဇ္ဇာလားဝိဇ္ဇာပါဗျာငါကမလုပ်ကျွေးဘူးတဲ့သူနာပြုစုရဘာရဲ့ဘာစားကျင်တော့ဘာလို့ညာတော့မလုပ်ဘူးဒီကဘုရားကြောင့်ပြလာတာနေတော့ဟိုကမဖဲအရင်သွားသွားနေတာပေါ့ကလေးလေးချီးကြည့်ပြီးတော့မဟုတ်ဘူးလားဟုတ်သလားဟုတ်ပါဘူးစိတ်မဆိုးဘူးလားစိတ်ဘယ်ကဆိုးတော့မဆိုးပါဘူးအဲ့တော့တော့တော့အာငါကိုမပြုစုဘူးဘာဘာဘုရားကြောင့်တော့တော့ငါကိုမပြုစုလို့ပါငါသွားဘူးတော့အဲမညောကနဲ့မှမိစ္ဆာတိတိမပါဘူးလားပါပါဘုရားအမိစ္ဆာမိစ္ဆာဘာသာမိစ္ဆာတိတိမိစ္ဆာတိတိဒါကြောင့်ဒီတရားကိုတနည်းနည်းနဲ့မကဘူးလိုက်နေတာဟုတ်ကဲ့လားပါပါအဲအဲစိတ်ဆိုးတာလေးပါဇူရောဇူရောနဲ့ဆွဲနေတယ်တချို့လည်းရောက်သွားပြီဘုံကြောင့်အင်းတခါတခါပြန်လို့ဇူရောအဝတ်စားလေးစီသေးလို့စီသေးလို့အဲဟိုကဟိုကဒါတိုင်းသူခါဘုံကြောင့်ပြန်ပြန်လာရတယ်အောက်သွားတယ အဝိဇ္ဇာယတွေ့ဝအဝိဇ္ဇာယတွေ့ဝအဝိဇ္ဇာဣဒါဇံအဝိဇ္ဇာဣဒါဇံအတိတဝိရာကနိရောဓာအတိတဝိရာကနိရောဓာဝိရာကမီတော့မဲ့ဖြင့်ဝိရာကမီတော့မဲ့ဖြင့်ဝိရာကရာကမရှိတာရာကမရှိတဲ့ဆိုတာရှိတဲ့တာမပြန်ညာရတယ်ညာကမဲ့ခေါ်တယ်မဟုတ်ဘူးလားအဲညာကတခါတဲ့မသိမရဘူးမရသည်ဇောသွားရောက်တော့ငါကမလုပ်ကြွေးဘူးနဲ့အဲ့လိုသွားသွားဖြစ်တယ်ညာရဲ့အာယုံကတစ်မျိုးပြိတ္တာအာယုံကတစ်မျိုးအဲ့လိုခရီးခဲ့ရတယ်တက်ကြည့်တော့ဘောကိုတိရဖို့ပြောတာတရားဆိုတာဝိရာကဆက်ကြည့်ပါလားတတ်မခင်ကိုပြင်သွားတယ်ဘာလို့လို့တမဲ့ခြင်းကနော်အဝိဇ္ဇာကဘာဝတ္တုံဥပါဒံကဘာဝတ္တုံမနောကံကဘာဝတ္တုံအစကသုံးခုနော်အဝိဇ္ဇာသင်္ခါရဝိညာဉ်ရောမျက်စိနာနာပေါ့ဟတ္တဝေဒနာရောဒီကဥပါဒံကံဇာတိဒရမနာဥပါဒံပြီးတော့ဘာတော့သိခေါ်တာမျိုးခေါ်တော့မနောကံနော်အာသိခေါ်တာကသိခေါ်တာနော်သိခေါ်တာပြီးတော့ထုတ်ရင်ထောင်းရင်လာတယ်ဒီတော့မှပေါ်ကလည်းဟိကြီးရနဲ့မေဖေနဲ့ဆိုတော့မထုတ်ဝင်ဘူးဟုတ်ကလားအဲကလေးလေးနဲ့လည်းရှိနေတယ်အဲဒီကသိတာထုံးနေတဲ့ယောက်ျားကြီးမှာဒကမာကြီးတွေကလည်းသိပါလေသိမဒီဒီပဲနေမလားသိဘယ်ကထိုးတော့သိထိုးတာဘယ်သူတော့မသိထိုးတာဘယ်မှမသိဘူးဘယ်သူထိုးသရောဟုတ်တယ်ကာယကံဝစီကံသောဇံကာယကံဝစီကံမနောကံမနောကံသဗ္ဗဒေါသသဗ္ဗဒေါသကာယကံပြောင်းမလွန်ကြည်ရဝစီကံကစကားမပြောသေးဘူးညာမဖြစ်ဘူးဟုတ်ကဲ့လားဒီကတယောက်တည်းကိုစိတ်ဆိုးနေတယ်ရင်းမိလားတမမလင်းနဲ့မရမဟုတ်ဘူးလားတမဝါစာဖြစ်ကလားဖြစ်ပါဘူးတမဒိဋ္ဌိဟောဖြစ်ပါဘူးဗျာမကင်နေပြင်မနေဘူးလားသမာတတိရောနေနေနေရှိတော့မဇ္ဇကမပြောပြဘူးမရဘူးဟုတ်ကဲ့လားမကြိုက်တာလေးတွေမပြနေတယ်မကြိုက်တာမနောကံမနောကံတော့မလွန်ဘူးလားသိသောသွားရင်လွန်ဘူးလားဝစီကံကတော့ကြည့်လေလားကြည့်ပါဘူးဗျာ
กายกังอะไรดูได้ล่ะดูครับมโนกังอ่ะก็ดูครับดูตัวนี้ตนาอุปาทานอุปาทานปิเสยอุปาทานปิเสยธรรมภาวะเอ๊ะอะไรขึ้นนี่อุปาทานก็ทิฏฐิเยตนาเยโลภเยอุปาทานก็ได้อุปาทานก็เป็นอารมณ์โลภะเนี่ยทิฏฐิโลภะทิฏฐิရှိရင်တော့မရမရှိဘူးလားရှိလားရှိပါဘူးဗျာโลภะโลภะကြတော့အဲ့ဒီအပြုလို့မခံရင်ဘူးလားခံရင်သလားရှိပါဘူးဗျာခံရင်တာဘယ်လိုတော့โลภะအဲ့လူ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 မှုရဲ့တွေပဲဒါတွေတမာဒိဋ္ဌိတမာသင်္ကပ္ပတိမတုံးလို့ရှင်သာရံဖြစ်တော့မှာမဟုတ်ဘူးလားကွဲကျင်အောင်ကွဲသွားနိုင်တဲ့အရေးချင်းရှိတယ်ပြောပြောသိမှန်ရဘူးဆိုလို့ရှိရင်မဟုတ်ဘူးလားဟုတ်ပါဘူးခွာကလေးလေးနဲ့ကလေးတယောက်နဲ့အဝိဇ္ဇာယဒူဝါအဝိဇ္ဇာယဒူဝါအဲလူမှုရေးမှာအဝိဇ္ဇာကအဲ့လိုဖြစ်နေတယ်အဝိဇ္ဇာပါလို့ရှိရင်ဥပါဒံနဲ့ပါတယ်ឧបាទានတော့គឺកាយកံវសិកံមនោកံဖြစ်နေវិញវសិកံណែកាយកံងាមិនဖြစ်ទេវមនោកံងាဖြစ်နေអូកឡាអဲអဲកយុស័យហូតូဖြစ်តាវပြောနေណាណោតយាဆိုតែអីលុវិញកូဖြစ်តាវပြောနေទីកាយជីវ៉ាតយាវជោជោទោលុអញ្ញយកយកទោအဝိဇ္ဇာဆိုတော့ဘောတမာဒိဋ္ဌိဖြစ်ဘလားဖြစ်ပါပါဘုရားတမာဒိဋ္ဌိကသစ္စာလေးပါသိတယ်ဟာအဲ့ဒီဖြစ်တာသိရင်လည်းဒုက္ခသစ္စာသိပါတယ်အနိစ္စဝတ္တသင်္ခါရသိတာပါဘုရားအဲ့ဒါသင်္ခါရတွေဖြစ်နေသိဆိုးတာပါတော့သင်္ခါရဖြစ်နေပြီဘာလို့ဖြစ်သတော့ဝိသတာအဲဒါကြောင့်ဒီပဲအဲ့ဒီအဲ့ဒီဘွာပါဠိနဲ့အဲ့ဒီဟာနဲ့ဝိရာကညာကသာကသူ့ငါ့ကိုမလို့ကြွေဘူးဟုတ်ကဲ့အဲ့ညာကပဲညာကနဲ့အဝိဇ္ဇာနဲ့ကဒီကောအဲ့လိုညာကနဲ့အဝိဇ္ဇာဖြစ်ဖို့ຍາກະພຽງບໍ່ພິດຕ້ອງອະໄວຍາພຽງບໍ່ຍາກະບໍ່ພິດຜູ້ລະເອແອ່ລະແອ່ລະດະນາຈໍລະໂຫທີ່ຫາໄສບໍ່ພິດຜູ້ລະຖືກປາໄສພິດາບໍ່ໄສຕ້ອງຈໍຂັນນາເອງໄສພິດາບໍ່ດອງຂັນນາເອງແອດະນາບໍ່ດູດອງလက်သမားတဏှာကဘယ်လိုတော့ဟောမြတ်စွာဘုရားဖြစ်နေပုံဖြစ်နေပုံကိုဒီဟာနဲ့နိုင်ပြီးပြောနေတယ်နော်ရည်ပြီလားအဲ့လိုဖြည်းဖြည်းပြောရတယ်ဒါနဲ့တန့်ပြောသွားပြီးတော့ဘယ်နဲ့မှတရားဘာမှဟုတ်နေမှန်သိလိုက်မှာမဟုတ်ဘူးနောက်ကမမီလိုက်ဘူးဉာဏ်ကညာကနဲ့အဝိဇ္ဇာနဲ့ဒီပုံမျိုးအဲဝိရာကနဲ့အဝိဇ္ဇာနဲ့အဲဆန့်ကျင်ဘက်ညာကမရှိလို့ရှင်လည်းအဝိဇ္ဇာမရှိဘူးဒကမနဲ့တခါပါခေဖရတဲ့လူပဲတခါပဲဒကမနဲ့တခါပဲမဟုတ်ဘူးလားမဟုတ်ပါဘူးသူကတော့ထွက်လာတယ်ငါဘောဓိပန်မှန်နဲ့ရှင်အဲ့ဘောဓိပင်ရောက်မှအဲ့ဒီတဏှာကိုလက်သမားမှတည်တယ်တဲ့ဟုတ်လားခါကာရခန္ဓာအိမ်ကိုကျင်းချင်းဖမ်းမှဆောက်လုတတ်တော့ထိုစံတဏှာရောက်ပြလက်သမားအဲ့တကူလဲသူစိတ်ဆိုးတာဘာဆောက်တာတော့ဟုတ်ပါဘူးဘဝဝိရာကမဟုတ်တဲ့ဘူးຢາກပဲဖြစ်နေတယ်ဟုတ်ကဲ့
ญาณနဲ့တဏှာနဲ့အတူတူပဲစိတ်ဖြစ်တယ်ဆိုတော့မဟုတ်လားဒေါသဖြစ်လို့ရှိရင်အဲ့ဒီဒေါသနဲ့ဟိုပဋိတန်တိတာနေမဲ့ဆိုရင်မွေဇာတိနေတော့မှာပဋိတန်တဲ့နေတဲ့ခါဆိုရင်ဘာနေတော့မှာတော့မွေဇာတိတော့တော့တမ္မဘွားဖြစ်ဆရာတမ္မဘွားဖြစ်ဆရာအဲဇာတိသာမနာအဲလို့ဆိုအဲ့ဒီရင်တော့ခန္ဓာအိမ်တိုင်းထောက်တာပြီဘာခန္ဓာတို့မွေခန္ဓာဒါကြောင့်ငြိမ်းလာဖို့ပြည့်စုံမှာတော့ကမင်းကြီးဘာသွားဖြစ်ကြတော့မွေတော့ဘာဘူးတော့တော့ဘောတာပါအဲစိတ်ဆိုးတော့အရှင်ဘုရားကျွေးလိုက်ငွေလိုက်တယ်အရင်တော့ကတော့ပိုင်နေအခုတော့အရှင်ဘုရားမှာလက်ဖွားပေါ်မှာရှိတယ်ရှင်းရှားကြီးဟုတ်ကဲ့လားဈေးဘူးဒီဈေးဘူးဒီအမြောင်းလေးနဲ့ဟာကိုရှင်းရှားကြီးပေါ်တယ်အဲ့ဒီဟာလေးတလုံးမှာပိုင်တော့လေတော့တဲဆိုပြီးသိထိုးလိုက်တာမောနေတော့ပါဘူးတခါလက်သေးသွားပြီးတော့မင်းမွေကြီးသွားဖြစ်တဲ့ဇာတိပဋိသင်တယ်အဲ့ဒီဟာအခါမဟုတ်တော့အခါဟုတ်လို့ရှင်အဲ့လိုဖြစ်မှာအဲ့ဒီခန္ဓာအိမ်ထောက်ထားတယ်ဘယ်သူသိသိထားလို့ဆိုဥပါဒံကသိသိထားတယ်ဥပါဒံပြီးတော့ကံမဟုတ်လားကံပြီးရင်ဇာတိဓာတိတွေပုံမဲ့ဟုတ်ကဲ့လားအနိစ္စဝတ္တသင်္ခါရအနိစ္စဝတ္တသင်္ခါရအဲ့ဒါကိုအနိစ္စလို့ရှုလိုက်ဒါသင်္ခါရစိတ်ဆိုးတာသင်ကုသိုလ်သင်္ခါရလားအကုသိုလ်သင်္ခါရလားအကုသိုလ်သင်္ခါရပါဗျာဒါမဖြစ်ဘူးလားဖြစ်သလားဖြစ်ပါဗျာအဲ့ဒီဖြစ်တဲ့သင်္ခါရဘယ်လိုကြောင့်ဖြစ်တော့ဖြစ်ပါဗျာအဝိဇ္ဇာပစ္စယသင်္ခါရစိတ်ဆိုးတယ်ဟုတ်ကဲ့လားစိတ်ဆိုးတာတွေရောကုသိုလ်တက်တာတွေရောဘာလုပ်တာတွေရောသင်္ခါရတွေအနေသာပြီးသင်္ခါရမရှိဘူးလားရှိပါပါဘုရားရှိတာသိတာလုပ်တာတွေရောဝိဇ္ဇာမပါဘူးလားပါသလားဝိဇ္ဇာပါရင်ညာကမပါဘူးလားပါသလားအဝိဇ္ဇာယတွေဝဝိဇ္ဇာယတွေဝအဝိဇ္ဇာဣဒာခြင်းဝိဇ္ဇာဣဒာခြင်းအတ္တဝိယာကနိရောဓာအတ္တဝိယာကနိရောဓာပြိယသမုပ္ပါပဋိလုံကိုပြောနေတာဟောကအလူလုံဟုတ်ကဲ့လားဟုတ်ပါပါသင်္ခါရဖြစ်တာပါတော့အဝိဇ္ဇာပစ္စယဝိဇ္ဇာပစ္စယသင်္ခါရသိထောတာပါတော့ဘာကြောင့်သိချောတော့ဝိဇ္ဇာအဲ့ဒီအဝိဇ္ဇာကိုမကြည့်မှရသိချောတာမရှိမှဇမသင်္ခါရကသိချောတာကသင်္ခါရဖြစ်တယ်မို့လားဥပ္ပေစိတ်တော်ဏိရုံဇံဒီဖြစ်ပြီးချုပ်တာပဲတဲ့ဒါပဲနဲ့မချုပ်ဘူးဒီကစိတ်ထဲမှာအိမ်ကတည်းကတခြားမရောမရှင်းအိမ်နေအိမ်ကမထွက်မချင်းသိချောနေတယ်အဲ့ဒီရောက်ကြမှာမဟုတ်တာဟုတ်သလားမဟုတ်ပါဘူးမအောင်ကျေဘူးဟောကလေးကြီးနဲ့ရှင်ပြီးဟောလို့ဒီအားလုံးကမြင်နိုင်စိတ်ဆုံးဘာလို့လဲကိုဟာကမဟုတ်ဘူးသူကဟုတ်နေဟုတ်ကဲ့လားအနိစ္စဝဒသင်္ခါရရဲ့ဝိဇ္ဇာပစ္စယသင်္ခါရရဲ့အဝိဇ္ဇာယတွေဝအတိတဝိယကနိရောဓသောရိစံဝိဇ္ဇာယတွေဝအတိတဝိယကနိရောဓသင်္ခါရနိရောဓောသင်္ခါရနိရောဓောအဲ့ဒီစိတ်ဆိုးမရှိတော့ဘူးဟုတ်ကလားအဲ့ဒီဟာရောက်မှပြောင်းသွားတယ်တဲ့စိတ်ဆိုးဘာကြောင့်စိတ်ဆိုးစိတ်ဆိုးသိခေါ်ရရဲ့သင်္ခါရပဲအကုသိုလ်ယာကဖြစ်တာလည်းပါတော့မှန်ဟောလို့ဒီလိုလို့မောဟဖြစ်တာလည်းပါတော့သင်္ခါရအဲ့ဒီသင်္ခါရတွေဟာအနိစ္စဝတ္တသင်္ခါရအနိစ္စဝတ္တသင်္ခါရအဲ့ဒါကသံဃာမင်းဆိုတာဘုရားပြိဋိဘံသံသံလို့အဲ့ဒီဒကမာကြီးတို့ဒကာကြီးတို့လည်းသင်္ခါရပဲဘုရားကြီးလည်းပါတော့သင်္ခါရအနိစ္စဝတ္တသင်္ခါရတဲ့အဲ့ဒါမှတ်တာအနိစ္စဆိုတော့စိတ်ချောနေလို့ကျင်မောဟဖြစ်သေးလားဖြစ်ပါဘူးဖြစ်ပါတယ်အဲစိတ်ချောနေတော့မဖြစ်ဘူးချောဟဲ့ချောဟဲ့ချောဟဲ့ဆိုခ
ခဏခဏမသောဘူးလားသောပါပါမြင်နိုင်မသောဘူးလားသောပါပါမရမြင်နိုင်မသောဘူးလားသောပါပါအဲသောနေတယ်မြင်နိုင်ဆိုအဝိဇ္ဇာအဲသောမဟုတ်ဘူးလားဘယ်နှခါသောတော့ခဏလေးတော့မြင်နိုင်သင်္ခါရတယ်မဟုတ်ဘူးလားအဲ့ဒါအဝိဇ္ဇာပစ္စယဝိဇ္ဇာပစ္စယသင်္ခါရသင်္ခါရအဲ့ဒီသိဆိုရင်အဲ့လိုလေးပို့လိုက်အဲ့ဒါအဝါမှာပါတယ်ခိဏသောတံပရိကမဆိုတာအရှင်နေဖြစ်နေဒေါသအရှင်နေဖြစ်နေခိဏသောတံပရိကမဝိရိယထားပြီးတော့အရှင်ကြီးကိုဖြတ်တော့တဲ့ဟုတ်ကလားစိတ်ဆိုးတဲ့အရှင်ကြီးကိုကာမေပနုဒဗမနအဲ့ဒါလည်းဟောပြီးတာပဲဒါကူအတရားကဆိုက်ဆိုက်လာတယ်အဲ့လိုဖြစ်လာရင်အဝိဇ္ဇာပစ္စယသင်္ခါရကိုသူမဲ့နေတယ်စိတ်ဆိုးတာကဖြစ်နေလားငါလုံးကျူငါမျိုးကျူသူ့ဖေးအိမ်တွန်းတွန်းနေတယ်ဘာဘာနေတယ်စိတ်ဆိုးပဲဘောပဲကျန်နေအဲ့ဒါအဝိဇ္ဇာရတွေ့ရပဲအတေတဝိရာကမဟုတ်ဘူးအဲ့ဒါခဏလေးဖြုတ်သွားလို့ဆိုရင်ကရင်ကနိရောဓခဏလေးဖြုတ်ရင်ပါတော့ကရင်ကနိရောဓအဲနည်းနည်းကွာကွာလေးဖြုတ်ရင်ဝိခမ္မနာနိရောဓသောဇံဝိခမ္မနာနိရောဓနောက်အစဉ်ပြတ်သွားလို့ဆိုရင်သမုဒ္ဒေရနိရောဓပါတော့သမုဒ္ဒေရနိရောဓဘယ်နှခုရှိတော့သုံးပါးအဲသုံးခုရှိတယ်ညာကလည်းအဲ့ဒီသုံးညာအဲဒီလိုမှမဟုတ်ပါနဲ့မဟုတ်သေးပါဘူးနဲ့စဉ်းစားလိုက်တဲ့အခါကျတော့အမရကိုစိတ်ကပြေးသွားတယ်ခဏလေးပြေးသွားရင်တရင်ကနိရောဓနောက်သွားရင်သွားပဲစီဟဲဆိုပြီးသိခံပြီးလွတ်ထားလိုက်လို့ရှင်လဲမပြောလို့မပြုလို့ရှင်ဟိုကလည်းသွားနေမှာပဲဒီကလည်းဖုံးကြောင်လာနေမှာပဲနောက်ကျသူ့ဝါးတွေပြည့်တယ်ဇာဇာကိုယ်ရတော့တကားလဲဟိုတော့ကလေးတွေနဲ့ဖေးအိမ်ရောက်ရောဒီကလည်းဘာမဟုတ်ညာမဟုတ်နဲ့တကားလဲပြစ်သွားရောဟုတ်တယ်ဒါအဝိဇ္ဇာပစ္စယဘာတော့ပြန်အဝိဇ္ဇာရတွေ့ဝါလည်းမရှိဘူးလားရှိပါရဲ့အဝိဇ္ဇာချုပ်အောင်လို့အဝိဇ္ဇာကဘာဘူးလို့လုံးဆိုတမာဒိဋ္ဌိမရှိဘူးဟုတ်ကလားတမာသင်္ကပ္ပမရှိဘူးဟုတ်ကလားအဲ့ဒါလေဝေးနေအောင်တမာသင်္ကပ္ပကလည်းကြံတာအုံမတမာဒိဋ္ဌိကလည်းမြင်တာအုံမအဝိဇ္ဇာထုတ်လို့ပြင်ဘာတစ္ဆာတော့ဘာတစ္ဆာတော့ဟဲ့ဒီမှာဒီဟာအတ္တေသလို့ဆိုတော့ဒရင်ကတော့မထုတ်ဘူးလားတစ္ဆာကြံမလားဒရင်ကနိရောဓဒရင်ကနိရောဓဝိက္ခမဏနိရောဓဝိက္ခမဏနိရောဓသမုဋ္ဌေရနိရောဓသမုဋ္ဌေရနိရောဓနိရောဓသုံးမျိုးရှိပါသည်နိရောဓသုံးမျိုးရှိပါသည်အဲအဲ့ဒါထုတ်ပုံကသုံးမျိုးပြီးတော့အနုတ္တယကိလေသာအနုတ္တယကိလေသာပရိယုဌာနကိလေသာပရိယုဌာနကိလေသာဝိတိတ်ကမကိလေသာဝိတိတ်ကမကိလေသာကိလေသာကလည်းဘယ်နှမျိုးလုံးထုတ်တာကလည်းဘယ်နှမျိုးလုံးဝိတိတ်ကမရဲ့ပရိယုဌာနရဲ့အနုတ္တယရဲ့ဘယ်ကအရင်ဆုံးအနုတ္တယပါဘုရားအလယ်ကဘယ်သူဆုံးပရိယုဌာနပါဘုရားနောက်ဆုံးကဘယ်သူဆုံးပရိယုဌာနပါဘုရားလွန်ကျူးတယ်ဟုတ်ကလားဒီကာယကံတွေဘာတွေမရှိနေဘူးလားဒကမာကြီးတို့မှာရှိပါတယ်ဘုရားဒီကံတွေဘာတွေယောက်ျားတွေဘာလဲမရှိဘူးလားရှိပါတယ်ဘုရားငါတဲ့ထုလရလို့ဆိုရပြီးတော့တခါတဲ့ပေါ့ချာရင်အဲ့ဒါဘာတော့ချင်နေပြီရိုက်ချင်ရိုက်ချင်နေပြီအဲ့ဒါဘာတော့ပြီးတော့ငါကိုနဲ့ဘယ်သူတော့ငါကိုသူကိုရိုက်ပြီဗလား3ခုကိလေသာကဘယ်နှခုတော့ထုတ်တာကလည်းဘယ်နှခုတော့အဲ့ဒါသူစရာမှာဒ
တရားတွေမဒီပဲနဲ့တခါတည်းဟိုးရှောင်းလို့ဒီကြောက်လို့ဝါကြောက်လို့ပဋိစ္စသမုပ္ပါဒ်ထဲမှာသူငါရှိသလားရှိပါပါဘုရားအဝိဇ္ဇာပစ္စယာဝိဇ္ဇာပါဘုရားသင်္ခါရပစ္စယာသင်္ခါရပါဘုရားဒါသုံးခုဥပါဒနာပစ္စယာဥပါဒနာပါဘုရားကမ္မဘဝပစ္စယာဥပါဒနာပါဘုရားဒါအဲ့ဒီဟာတွေပဲဖြစ်တယ်အဲ့ဒီအနေနဲ့ဘယ်သူစိတ်သိတော့မလို့အဲ့ဒါကိုအမြဲတမ်းမြင်နေရမှာအဲ့ဒါအဝိဇ္ဇာကြောင့်သင်္ခါရဖြစ်တယ်သောဇံအဝိဇ္ဇာကြောင့်သင်္ခါရဖြစ်တယ်သင်္ခါရကြောင့်ဝိညာဉ်ဉာဏ်ရုပ်ဖြစ်တယ်သင်္ခါရကြောင့်ဝိညာဉ်ဉာဏ်ရုပ်ဖြစ်တယ်ဟောတရားဆိုဖတ်တာဖတ်တာဝိညာဏပေါ့ဝိညာဉ်ကြောင့်တဏှာဖြစ်တယ်ဝိညာဉ်ကြောင့်တဏှာဖြစ်တယ်ဝိပါဝိပဲ့နော်ဝိညာဉ်ကဝိပဲ့နော်ဝိပယံဒီတဏ္ဍာဆိုတာကဟိုဥပါဒံရဲ့အဝိဇ္ဇာရဲ့တဏ္ဍာရဲ့ဥပါဒံရဲ့အဲ့ဒီဘိုင်းဘိုင်းပထမဘိုင်းဟုတ်ကလားမှန်ပါဗျာသင်္ခါရနဲ့ကမ္မဝါကဒုတိယအလယ်ဘိုင်းနောက်မျက်စိနာနာနဲ့ဇာတိသရမဏနဲ့ကတတိယဘိုင်းမျက်စိတွေနားတွေကိုလည်းဇာတိသရမဏနဲ့မြင်အောင်ကြည့်သူနားမကြားဘူးလားမှန်ပါဗျာဟာပြနေသရောမှန်ပါဗျာဝိပါကဘုရားအဲ့ဒါဝိပါကနားတွေကအိဋ္ဌဒုက္ခပြည့်နေတယ်အဲ့ဒါအိဋ္ဌဝိတ္တသင်္ခါရမဟုတ်ဘူးလားမှန်ပါဗျာဒါသိသလားမသိဘူးလားဆိုတော့မသိဘူးမသိတော့အဝိဇ္ဇာသွားရောက်ပြန်ဟုတ်ကလားမှန်ပါဗျာအဲ့ဒီကိုနားလေးတွေမှာရှိတယ်တရားကလည်းအဲ့ဒီနားလေးတွေကြောက်ပြောနေနော်မှန်ပါဗျာသေင်္ဂပဟံသေင်္ဂပဟံဝိကံမနပဟံဝိကံမနပဟံသမုတ်ကေရပါဟံပယ်ပယ်ဘုံကဘယ်နှမျိုးတော့အနုတ္တိယကိလေသာအနုတ္တိယကိလေသာပရိယုခန္ဓာကိလေသာပရိယုခန္ဓာကိလေသာဝိတိတ်ကမကိလေသာဝိတိတ်ကမကိလေသာအဲ့ဒါကလွန်ကျူးတဲ့ကိလေသာနော်အဲ့လွန်ကျူးတဲ့ဆိုဘယ်လိုလဲလွန်ကျူးခံရတဲ့ကံနဲ့ကံနဲ့ကံနဲ့กายกังกายกังวจีกังวจีกังมโนกังมโนกังมโนกังมากายกังဆိုတာကကလုတ်တာเนาะวจีกังဆိုတာကပြဿနာပြောတာเนาะအဲ့ဒီမပြောခင်ကိုတုံးမှုရှိနေတယ်ဟုတ်ကလားပြောခြင်းတယ်ပြောတယ်ပြောတယ်ပြောတယ်သူပြောတယ်သူဟုတ်ကလားကိုယ်ကလားပြောကျင်နာကဘာလို့တော့ကိလေသာပါဘုရားအဝိဇ္ဇာကကိလေသာဝတ်တဏှာပေါ့ဟုတ်ကလားမှန်ပါဗျာပြောတာကဘာလို့တော့သမ္မာပါဘုရားအဲ့ဒါကအလေကောင်းဟုတ်ကလားမှန်ပါဗျာဒီကမာကြီးကိုမှတ်မင်းနဲ့နော်ဟုတ်ကလားမှန်ပါဗျာသင်္ခါရကလည်းအလေကောင်းအဝိဇ္ဇာပြီးတော့သင်္ခါရဒီကဥပါဒံပြီးတော့သမ္မာပါဘုရားကံပြီးတော့ဓာတိပါဘုရားအဲဟုတ်တယ်ပြောကျင်နာကဘဒူကိလေသာပါဘုရားပြောတာကဘဒူသမ္မာပါဘုရားပြောတဲ့သူကဘဒူသမ္မာပါဘုရားဘုရားဝဲ့နော်ဝိသုမားဖြစ်နေတာပြောနေတယ်နော်သမ္မာပါဘုရားအဲ့ဒီဝိသုမားကြီးဟာဘယ်မှာဖြစ်နေသတော်သမ္မာပါဘုရားအဲစိတ်တွေလူတွေပေါ်မှာဖြစ်နေတယ်ဘယ်လိုပေါ်မှာဖြစ်နေတော့စိတ်တွေလူတွေပေါ်မှာလူတွေပေါ်မှာပေါ့ဟုတ်လားလူဆိုတာကလည်းဒီအင်္ဂါခြေလက်တွေပေါင်းတော့လူမျိုးဖြစ်ဘူးလားဖြစ်ပါပါဘုရားစိတ်တွေစိတ်တွေပေါင်းတော့ကိုဟိုရုပ်မျိုးအင်္ဂါမဖြစ်ဘူးလားဖြစ်ပါပါအင်္ဂါတွေပေါင်းတော့လူမဖြစ်ဘူးလားဖြစ်ပါပါအဲအဲ့လိုလဲလူဆိုတာလည်းအဲ့လိုအမျိုးမအစိတ်တွေရောဒီပထမတည်းဆိုတာကမြင်ရသလားမြင်ပါပါမမြင်ရတာတွေပေါင်းရင်ဘာဖြစ်ဆုံးမြင်ရတာမမြင်ရတာတွေကောင်းရင်ဘာဖြစ်တော့မမြင်ရတာတွေကဘာတွေတော့မြင်ရတာတွေကဘာတွေတော့ကောင်းလိုက်တော့ဘာဖြစ်သွားတော့အဲ့အဲ့လိုခရီးဆိုင်ဘဟုတ်တယ်ဖွဲချမ်းရတယ်ဖွဲချမ်းမှာဟောဒီပေါ်မှာသင်္ခါရဆိုတာအဲ့ဒီထဲမှာဖြစ်စိတ်ဘက်ကဆောတော့သူကမဆုံးဘူးလားသူပါဗျာ
ေပေါ်မှာပြည့်တော့မမယုံမသူလူဘောအဲ့ဒါဘုရားအောင်လူဘောမှာတန်တရားလဲနေတယ်ဆိုစမ်းလူဘောမှာတန်တရားလဲနေတယ်တန်တရားဘောမှာလူကလဲတာမဟုတ်ဘူးတန်တရားဘောမှာလူကလဲတာမဟုတ်ဘူးလူဘောမှာတန်တရားလဲနေတယ်လူဘောမှာတန်တရားလဲနေတယ်အဝိဇ္ဇာပြီးတော့ဘာတော့သင်္ခါရပြီးတော့ဘာတော့ဝိညာဉ်နာယုပြီးတော့ဘာတော့အဝိဇ္ဇာအဝိဇ္ဇာအဝိဇ္ဇာဝိညာဉ်နာယုပြီးတော့ဝိပါကဝပြီးတော့ဘာဝတော့သမ္မာဝပါဒကိလေသာဝပြီးတော့ဘာတော့သမ္မာဝပါဒသမ္မဝပြီးတော့ဘာတော့ဝိပါကဝပြီးတော့ဘာဝတော့အဲ့ဒါဒကာကြီးရဲ့ပေါ်မှာမလဲဘူးလားလဲသလားလဲပါဗျာစိတ်ခေါ်တာဘုရားဘုရုပေါ်မှာထိုးရောဘုရုပါဗျာအဲ့ဒါဒကာကြီးရဲ့ပေါ်မှာထိုးနေတယ်အဲ့ဒီစိတ်မထိုးလို့ရှိရင်အဲ့ဒီဒကာကြီးရဲ့ဘာဖြစ်သွားတော့စိတ်မထိုးတဲ့ဒကာကြီးကဘာဖြစ်သွားတော့အဲ့ဒါသမတေကပ္ပါတော့ဘာလို့ရှိရင်သိကောင်းမလားသမတေတိသမတေကပ္ပါမကတ္တသာပေါ့ငြင်းအေးကြောင့်မဟုတ်ဘူးလားငြင်းအေးကြောင့်ကဘယ်သူတော့အဲမကတ္တသာမပွားဘူးငါကြီးရပွားနေဟုတ်လားလောဘကြီးရပွားငါကိုလုံးပြေဘူးသူ့ဖယ်မယ်အိမ်တွားတွားနေတယ်အဲ့ဒီအတူမပေါ်မပေါ်နဲ့ပေါ်လို့ရှိရင်ကြာကြာပေါ်ရင်ဒုက္ခရောက်လို့အဲ့တည်းမှာတမာဒိဋ္ဌိတမာတင်္ဂပါပါလားတမာဒိဋ္ဌိတမာတင်္ဂပါပါရင်ဒီလိုသိဆုံးမလားအဲ့ခဏလေးစိတ်ဆိုးပြောက်တာမဟုတ်ဘူးထားကြမှာရောမပြောက်ဘူးအလို့တရားပါကြာရင်အဲ့ဒီတမာဒိဋ္ဌိတမာသင်္ကပ္ပအဲ့ဒီများလာလို့ရှိရင်အဲ့ဒီအလို့တရားပါမပေါ်လာတော့ဘူးရဲ့မိလားခုစိတ်ဆိုးတဲ့ဟာလေအဲ့ဒီသုံးခုထဲမှာတမာဒိဋ္ဌိတမာသင်္ကပ္ပမပါဘူးစိတ်ဆိုးတာလည်းညာကဖြစ်တာလည်းဒေါသဖြစ်တာလည်းဘာလို့တာလည်းသင်္ခါရဖြစ်တာလည်းမှာသမာဓိတိသမာဓိကပါပါလားပါပါပါဘုရားအဲဒီအဝိဇ္ဇာယတို့ဝိရာကထဲမှာပါသွားတယ်အတေတဝိရာကမှာသမာဓိတိသမာဓိကပါမဂ္ဂင်7ပါးရှိရင်ဝိရာကယာကမဖြစ်တော့ဝိရာကဖြစ်သွားတယ်သမာဓိတိသမာဓိကပါဖြစ်လို့ရှိရင်ယာကပြောမလားပြောပါပါဘာဖြစ်မှာတော့ပြောပါပါအဲ့လိုတွေ့တွေ့ရင်ပေါ်မလာဘူးလားပေါ်ပါဗျာသမဝါစာသမကမ္မတမပါဘူးလားပေါ်ပါဗျာဝါစာလို့ဟိုလိုဟိုလိုလိုကြောက်ကြရင်တော့ဖြစ်တာပေါ့ဒါမင်းကအခုကတိုက်တိုက်ဆိုင်ဆိုင်ပြောမှာညာကလည်းဝိညာကပြောင်းဘယ်လိုလုပ်မတော့ညာကဆိုတဏမူလားပေါ်ပါဗျာတဏ္ဍာသာအဝိဇ္ဇာမူလားမှန်ပါဗျာဥပါဒံမူလားမှန်ပါဗျာတဏ္ဍာဥပါဒံအဝိဇ္ဇာတဏ္ဍာဥပါဒံအဝိဇ္ဇာကဒီကသင်္ခါရမလာဘူးလားမှန်ပါဗျာသင်္ခါရပြီးတော့ဝိညာဉ်နိုင်မလာဘူးလားမှန်ပါဗျာဒီကဥပါဒံပြီးတော့ဘာတော့မှန်ပါဗျာကမ္မဘဝပြီးတော့ဘာတော့မှန်ပါဗျာအဲ့ဒီထဲမှာတမာဒိဋ္ဌိမပါတော့ဘူးဝိညာဉ်ကမဆိုဘူးယာကအရဖြစ်တယ်ရဲ့ပြီလားသုံးရဲ့အဝိဇ္ဇာလည်းမဖြစ်ဘူး။ယာဝိယအဝိဇ္ဇာကဟိုဝိဇ္ဇာဖြစ်ရမှာ။ယာကကဝိယကဖြစ်ရမှာ။ဟုတ်ကဲ့လား။မှန်ပါဗျာ။ယာအဝိဇ္ဇာယဒွေဝ။အဝိဇ္ဇာယဒွေဝ။အတေတဝိယကနိရောဓ။အတေတဝိယကနိရောဓ။သင်္ခါရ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 နိရောဓ။ဝိညာဏနိရောဓ။ဝိညာဏနိရောဓ။အဲ့ဒါကဟိုစာလို့ရွတ်သွားတယ်ဟာဟုတ်ကဲ့လားမှန်ပါဗျာတကယ်ဖြစ်တာကိုတကယ်သိမှာ
အဝိဇ္ဇာဣဒာလင်ဝိဇ္ဇာဣဒာလင်အကျုံးမဲ့ချုပ်ခြင်းကြောင့်ဝိဇ္ဇာချုပ်ခြင်းကြောင့်အဲဒီအတ္တိတဝိယာကနိရောဓာအကျုံးမဲ့ချုပ်တယ်ဆိုတော့သမုဒ္ဒေတာချုပ်အောင်မှာကြားတဲ့ဝိတိကမကျင်းရမယ်ဟုတ်ကဲ့လားမှန်ပါပါဘူးဝိတိကမဘာကြောင့်ဖြစ်သလဲဝိတိကမဆိုလွန်ကျူးတာဝိတိကမဘာကြောင့်ဖြစ်သလဲပရိယုဌာဏကြောင့်ဖြစ်တာဘောကိုပြည်တာမှမသိရင်ဘယ်နှလုံးပြည်လဲမလို့လွန်ကျူးတယ်ဆိုသိပလားသိပါဘူးဘယ်လိုလုပ်တာတော့ကာမေတုမစ္ဆာဇာရလွန်ကျူးတယ်ကာမေတုမစ္ဆာဇာရလွန်ကျူးတယ်ပါဏာတိပါဒဆိုတာမလွန်ကျူးဘူးလားလွန်ကျူးပါတယ်အာဒိနာဒါနမလွန်ကျူးဘူးလားလွန်ကျူးပါတယ်အဲ့ဒါလွန်ကျူးတာသိခဲကလည်းမလွန်ကျူးဘူးလားလွန်ကျူးပါတယ်ပဇက်ကလည်းမလွန်ကျူးဘူးလားလွန်ကျူးပါဗျာလွန်ကျူးရင်ဘာကိလေသာတော့ဝိသေကမဝိသေကမခါကြွားရင်ဘာကိလေသာတော့ဝိသေကမဝိသေကမခါကြွားအောင်လုပ်တာဘာကိလေသာတော့ဝိသေကမဝိသေကမအဲ့လိုသုံးခုရှိတယ်ပဟံကလည်းတရင်ကပဟံတရင်ကပဟံဝိသေကမအဲ့ဒါနဲ့တွဲတယ်ကလားဝိတိကမမရှိတော့ဘူးလို့ဆိုလို့ချင်းပရိယုဌာဏမရှိလို့ပရိယုဌာဏမရှိလို့ရှိရင်အနုတ္တယမရှိလို့ငါခေါ်သူ့ခေါ်နဲ့ဆိုဘယ်လိုလဲတော့လူတရားပါဘုရားအဲအနုတ္တယဆိုတာသင်္ခါရရောက်ကလားရောက်ပါဘူးငါသူဆိုအဝိဇ္ဇာဖြစ်เสียသင်္ခါရအနိစ္စဝတ္တသင်္ခါရသောသံအနိစ္စဝတ္တသင်္ခါရဥပါဒဝေယသမိနောဥပါဒဝေယသမိနောဥပ္ပိစိတ်ဝါနိရုဏံတိဥပ္ပိစိတ်ဝါနိရုဏံတိစေတံဥပသမောတုခောစေတံဥပသမောတုခောအဲ့ဒါရှင်းအဝိဇ္ဇာယတုဝါအဝိဇ္ဇာယတုဝါအတ္တိတဝိယကညောတာအတ္တိတဝိယကညောတာသင်္ခါရညောတော့သင်္ခါရညောတော့သင်္ခါရညောတာသင်္ခါရညောတာဝိညာဏညောတော့ဝိညာဏညောတော့အဲကိုဟာတွေသွားလိုက်လို့မယ်ရိပ်မိဗလားစိတ်ချညာနဲ့မှာမှန်ပါဗျာအဲ့လိုဖြစ်ရမယ်မလွန်ကျူးနဲ့ဘဇကတကြွတတ်တော့မလုံနဲ့ဟုတ်ကလားမှန်ပါဗျာစိတ်ထဲကသူ့ကိုငါကိုနဲ့သူကတော့ငါကတော့မလုံနဲ့သူကတော့သူ့ဖေမဲအိမ်သွားနေတယ်ဟုတ်ကလားမှန်ပါဗျာငါကတော့ဒီမှာရောင်းရောင်းတဲ့ဆိုင်မှာစက်ခန်းကြီးစက်ကြီးရောင်းတဲ့ဆိုင်မှာအဲ့ဒါပိတ်ပစ်ပြီးတော့မရောင်းရလည်းမရောင်းတာပဲဟိုအလုပ်ကလည်းမရှိအလုပ်သမားတွေကလည်းမြောင်းရင်ပဋ္ဌာန်ကပြေပြေနေရတယ်လူသမားကအနိစ္စဒုက္ခအဲလူမှုနဲ့ပရိစ္ဆေသမုပ္ပါနဲ့မကြိုက်ဘူးလားကြိုက်သလားကြိုက်ပါဗျာတရားနဲ့တော့မကြိုက်ဘူးလားကြိုက်သလားကြိုက်ပါဗျာအဲ့ဒါအနိစ္စဝတ္တသင်္ခါရဥပ္ပါဒဝတ္တရဖြစ်ပြီးပြည့်တယ်တဲ့အဲ့ဒီနှစ်ခုမရှိမှညောတာတဲ့သူကသူဆိုပြီးသားအဲ့ဒါကြီးတွေကိုအဟွာပြုအောင်ရအောင်ပြုအောင်မလုပ်နိုင်ဘူးလူကတန်တရားလဲနေတယ်ဆိုတော့ဘယ်လိုကြည့်ရမှာမလို့လူပေါ်မှာရနေလဲနေတယ်ဆိုတော့မရနိုင်ဘူးလားရနေတာတကယ်တော့ဘယ်ပေါ်မှာလဲတာတော့လူပေါ်မှာလဲတာလူကလဲတာလားဘောဘောသေပြီးတော့မှဟိုရောက်တယ်ဒီရောက်တယ်ဒီလိုမဟုတ်ဘူးဟုတ်ကဲ့လားဘောဘောဟိုရောက်တယ်ဒီရောက်တယ်ဆိုတာကဟိုသိသိခဲ့မှဖြစ်တယ်အာကြားဘူးလို့မဟုတ်ဘူးလားမှန်ပါဗျာအဲ့ဒါသိတဲ့စာခေါ်တယ်သိခဲ့မှဖြစ်တာလေတကယ်သိလို့ဟုတ်ကလားဟုတ်ပါဘူးကြားဘူးလို့ဒါဖြစ်တာအခုကတော့တကယ်ကိုတွေ့မဟုတ်ဘူးလားမှန်ပါဗျာအဲ့ဒါမှတန်ဓိဋ္ဌိကောသေတ္တိကောအေဟိပတ္တိကောအေဟိပတ္တိကောဩပါနေယိကောဩပါနေယိကောသစ္စတံဝိရိဒဘောသစ္စတံဝိရိဒဘောဝိညူဟိဝိညူဟိအဝိဇ္ဇာကထုတ်လို့ခြင်းတဏှာမထုတ်ဘူးလားထုတ်ပါရဲ့ဗျာတဏှာထုတ်လို့ခြင်းသင်္ခါရမထုတ်ဘူးလားထုတ်ပါရဲ့ဗျာအဲ့တော့သင်္ခါရကြီးဥပါဒံဖြစ်တော်လို့ခြင်းကံဖြစ်မလို့ဥပါဒဝေယသမုညောဖြစ်မလို့ဘယ်ဝကြည့်မတော့ကံတော့တိအောင်တော့ကံရင်ကဘာလို့ရှိတော့ဥပါဒံရှိပါလေဆိုမှကာယကံဝစီကံမနောကံအရင်ဘာလို့ရှိတော့
ကာယကမ္မဝိကမ္မမနောကမ္မမတည်ဘဲနဲ့ကာယကမ္မဝိကမ္မမနောကမ္မနဲ့ဥပ္ပတ္တဝါဖြစ်ကုန်ပြီဝဲကာယကမ္မဝိကမ္မမနောကမ္မဥပ္ပတ္တဝါဖြစ်ကုန်ပြီဤလိုသံဤထုတ်ကုန်၏ဤလိုသံဤထုတ်ကုန်၏တေတံထောကာယကမ္မဝိကမ္မမနောကမ္မဥပ္ပတ္တဝါဤတေတံထောကာယကမ္မဝိကမ္မမနောကမ္မဥပ္ပတ္တဝါဤဥပါသမောကိဉ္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 တိဥပါသမောကိဉ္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 တိသူသောသန္တာအမေဤသူသောသန္တာအမေကဲဘသူငြိမ့်သွားတော့ကဲဘသူငြိမ့်သွားတော့ဘသူသန္တာတော့ဒကာကြီးတို့သန္တာတော့ဘသူသန္တာတော့ဒကာကြီးတို့သန္တာသွားလေကဲလူကြီးဘာဘာရောသန္တာသွားလေသူကနဲ့သူအဲ့လိုကြံတတ်ကြလားကြံတတ်ပြီးတော့ပြောတတ်ကြလားပြောကြအောင်ပြောကြဟုတ်ကြလားကို့မှာဖြစ်နေတဲ့ဟာကြီးလေသင်္ခါရဆိုဘယ်ဟာတွေတော့ကာယကံဝိကံမနောကံနဲ့ဘယ်ပေါ်မှာရှိသရောဒကာကြီးရဲ့ပေါ်မှာရှိတယ်လို့ပြောဒီပေါ်မှာရှိတယ်လို့ဆိုငါပေါ်မှာမဟုတ်လားငါရောင်ဆောင်ငါနှစ်ကောင်ငါရောင်ဆောင်ငါနှစ်ကောင်ငါနှစ်ကောင်သာသိပါလားသိပါပါဘုရားအရောင်ဆောင်တာဘယ်လိုလုပ်သိပါပါဘုရားအာဒီပဋိစ္စသမုပ္ပါဒီဟာကြီးဒီကလုံးနေတယ်ဒီပေါ်မှာဘလိုလဲနေသရောဘယ်လိုလဲတော့အဝိဇ္ဇာပြည့်စရာမဲလို့ဒီပြောပါဘယ်လိုလဲတော့ဝိဇ္ဇာပြည့်စရာသင်္ခါရသင်္ခါရပြည့်စရာဝိဇ္ဇာပြည့်စရာအဲ့ဒါအဲ့ဒါပြည့်စရာမဟုတ်ပါဘူးတော်ပြီအဲ့ဒီတုံးကဘယ်ပေါ်မှာလဲနေတော့ဘူးပါလေခုနကရံဖြစ်တာဘူးရံဖြစ်တော့လင်မယရံဖြစ်ပါသည်သောဘုရားလင်မယရံဖြစ်သောဘုရားဘုရားဖြစ်တော့လင်မယရံဖြစ်ပါပါဘုရားအဝိဇ္ဇာကဘယ်နေရာကဖြစ်တော့ဘုရားပစ္စမနတရားတရားဒီတရားကဟုတ်တယ်စိတ်ထိုးတယ်မဟုတ်လားဟုတ်ပါဘူးဘုရားစိတ်ထိုးတာဘာတော့ကိလေသာကိလေသာစိတ်ဆိုးတော့အဝိဇ္ဇာကာယကံဝစီကံမနောကံမဖြစ်ဘူးလားဖြစ်ပါရဲ့ဗျာ။ဘယ်သက်ကပြစ်တော့မဖြစ်ဘူးလားဖြစ်ပါရဲ့ဗျာ။စိတ်ကျရတဲ့စိတ်ဆိုးနေတယ်။ဘယ်သက်ကလည်းပြစ်တော့နဲ့မရိုက်လည်းမရက်ဘူး။အဲ့လိုရှိတယ်တရားလေးမှာ။မျက်စုံပြူးနေတယ်။ဘာမှမသိဘူးညာမလား။ကိုယ်ကကိုပြည့်နေတယ်အဲ့ဒါတွေကိုကြားမိရင်းမယ်ဆိုပထမဆုံးကောင်းနေဟာကဲစိတ်ဆိုးတာဘယ်သူစိတ်ဆိုးတော့စိတ်ဆိုးပါလေဆိုစိတ်ဆိုးတော့ရိုက်ချင်တယ်မို့လားဟုတ်ပါဗျာရိုက်ချင်တာပါတော့ဒီပါပါအဲကိစ္စကဘုရားရိုက်ချင်တယ်ရိုက်တာကဘယ်သူတော့ဟုတ်ပါဗျာရိုက်တဲ့သူကဘယ်သူတော့ဟုတ်ပါဗျာအဲ့လိုကြံမှာပေါ့လုံမှာပေါ့ဒါမှကံငြိမ်းမှာသမလို့ဖြင့်ညာဖြစ်လို့မဆုံးသမောကျုံလောဘနဲ့ကွာမဲအိမ်ကြီးသွားတော်မလို့ဘာနဲ့တွင်းလေးပါလေပြက်ပါအောင်ပါလို့နဲ့အဲဒီကရေအကြီးလေပြောလိုက်ရင်ဖြစ်သွားမှာပေါ့ဒီကရေမပြောတော့မပြောဘူးသိပြီးဟုတ်နေဟုတ်လားဒီကရေဟိုကဘုန်းကြီးကဖြည့်ရှင်းပေးရလားအဲ့ဒါတရားနဲ့ပြင်ရှင်းပေးရတာဟိုအဲ့လိုမဟုတ်ဘူးတကယ်လဲကြားလာသွင်းအောင်သားရအောင်ဟုတ်ပါမလားမှန်ပါဗျာအိမ်သွားသားရတယ်ဘယ်ဟိုဟိုကလည်းမေဖွဲအိမ်သွားသားလိုက်တာပေါ့ဒီမှာတကယ်လဲတယောက်ဆွဲအလုသမားတွေနဲ့တချို့ပြန်လှုပ်ရတယ်ကဲတော့ကြောင်းလို့သာသာ